अरे शुणे जहाँ मोर अवस्था कल तू राति पाऊ मो लाइफ रे जोड़ा नहीं चंडाल पिला मते सेटा कर देछु मार देबी तोर जीवन रही था मुंडो काम दउनी मोर साला पार्टी करबानी पार्टी करूबे पार्टी करू गांडी टोला वाली गांडी टोला वाली साला सनलाइट नहीं रे चंडाल साइलेंस बोली कह हां साइलेंस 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 पार्टी करबानी आया आवा काना बेकार रे मत खाई पार्टी करू गांडी टोला वाली मु काडा खाउची बे कार खाऊ कार खाउची की किए देई पका जे समान जगी रहिछु खाई दउ मो बापा सोलारो मो हंडी की खाई खा खा खाई दे तुम लोगों को ये सिखाते नहीं करेगा नहीं करेगा मो मारो मो दंडी की खाई है बिके बिके तुम लोगों को ये सिखाते नहीं करेगा नहीं करेगा मो माई पर मो गाना किए बे मूर्ख बिला हांडी कुंडी दंडी अभाव पड़िले हांडी कुंडी दंडी मो माई किना रगा गाड़ी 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 गोटे स्कूटी गाड़ी अच्छे ओहो जौतुक आनिथिलो गोटे स्कूटी गाड़ी सेडा पेलिले स्टार्ट होउचे आया रखिछु रखिछि आया सेडा मते बिकी की खाई देबी आया किछि न मिलिले शिव चैनल महापुर बिकी की खाई मते कई रक्षा करि परिबेनी अरे मूर्ख बिला ता महापुरुषा खाई दो गेंदी तार सब भंकड़ हो गेलनी अरे भाई आया ए आज्ञा मते देखि पारछु से मोर मुह को लिगे मुह पका रुजटे मारतर मोर कारे कीडा रुजटे मारतर आया हां देख लो ये ये मद खाई नमस्कार अति भक्ति चोरंग लक्षण काली दिन 3 देखिछु एबे राति 12 को नमस्कार राति पारे तो मुह धोचु आ कोन तोर काम की से गोटे आगा सिकिछु राति केतल सकाळ 6टा आइजो ब्रश करके जलिया खाइउ जाईकरी मद टिके पी देई 3 बेसी पी दिले आया पी देइछु ना बस स्टैंड रे बेसी बालू ले ले आगे हां दे मुठ दि जण पके देले मुह देखु तो ना आगे मो जानि सारलिनी तू मते बुझा ना हला तू कुआडा आसिलु कोन करिबु तू किए मते कह काली बे आगे रे सूचो कदेले काली बे आगे अरे छंडाल पिला यारे कछड़ा मारिछु ना नाइ रे कच्छा मारी माफ गाड़ी आगे हां कच्छा मारी माफ यार आगाडे जिमनिस होते कोन पछगांडा टेकी लोग मार देइछु कच्छा पछगांडा कोन टेकी मारिछु आकान जिनिस अछि रे कच्छा मारी माफ महापुरु काडू आगे बापा महापुरु काडी बोले गले केते स्पीड होउछु रे मनुष्य पिलार कर्तव्य आगे कोन कर्तव्य जे मद खाइबो खाऊ खाऊ जे जुआ खेलबो खेलू खेलू के राजनीति करू के बोलू गबो हौ के गाड़ी चलेबो चलो के काबले तास करछु करू के भांगराबो हौ बागड़ हां रे सब हला के मद खाइले खाऊ जे जहा करछु करू ए छाड़ा बोइला समरे अगिला समरे सोइला समरे खाइला समरे हलेला समरे सोइला समरे मनुष्य पिलार कर्तव्य आज्ञा जाको जेतलो समय मिलছে महापुरु गाड़ी महापुरु बाया बाया गाड़ी देवी आज्ञा र रे छमार के महापुरु की कच्छा न मारी के महापुरु गाल हबनी की मात्र हन दोष लागियो आज्ञा हां मात्र हन दोष लागियो ओहो कच्छा मारी की काडीबु महापुरु काडिया पूर्वरु हमर बंधु मान जानिथिले मंदिर जिया पूर्वरु कच्छा मारी महापुरु काटि देना बसुमती
ହଁ ହଁ କଛା ମାରି ବସୁମାତା ମହାପୁରୁ କାଟୁଛନ୍ତି ବସୁଧ୍ୟା ବସୁମାତା ଯଦି କଛା ମାରିବୁ ମହାପୁରୁ କାଢୁ ଯଦି କଛଟା ନ ମାରିଲେ କଣ ହବ ଏ ମାତ୍ର ହଣ ଦୋଷ ଲାଗିଯିବ ମହାପୁରୁ ମହାପୁରୁ ଜାଣିଛ ଆଚ୍ଛା ଆଚ୍ଛା ତେଣୁ କରି ତୁ କଛା ମାରିକି କାଢିବୁ ଯେ ବାପ ଏରେ ବାପ ଆଜ୍ଞା ଏ ଆଜ୍ଞା ତୁ କେତେ ପ୍ରକାର ମହାପୁରୁ କାଢିବାର ଜଣା ଆଜ୍ଞା ଥିଲା ବଳ ଥିଲା ହାଁ? ବୈତଳ ବିରି ହେଇଥିଲା ବଳ ଥିଲା କାଳ ଥିଲା ବୈତଳ ବିରି ହେଇଥିଲା ହଁ, ହଁ, ହଁ। ଏବେ ବେଳ ଗଲା କାଳ ଗଲା ଆଜ୍ଞା ହଁ, ହଁ। ଆଉ କିଛି ଅଛି ଆଜ୍ଞା ଆଉ 40 ବର୍ଷ ଢୋକିଲାନି ମଦ ପାଣି ପିଇ ପିଇ ଗଲାନି କଣ ହେଲା? ଆଳୁ ବିରି ଶୁଖି ମୂର୍ଖ ପିଲା। ହେଲେ ଏବେ ଆଉ ଏବେ କେତେ ପ୍ରକାର କାଢୁଛୁ ସବୁ ଲୁଚା ହେଇଗଲାଣି ଆଜ୍ଞା ଦି ପ୍ରକାର କାଢୁଛୁ ସବୁ ଦିଟା ଆଜ୍ଞା କଣ କଣ ଦିଟା ମାଖୁନା ବୋଇଲା ଆଉ ବାପ ଯେତିକି ଯାର ଶକ୍ତି କି ଧରିକି ଯେତିକି କାଢିବାର ଅଛି ସେତିକି କାଢ ତମେ ବୁଝିପାରୁନ ଆଜ୍ଞା ଚିଠି ସାହେବ ମୁଣ୍ଡା ସେଇଟା ନମସ୍କାର ନାଇଁ ନାଇଁ ହେରେ ସେଟା କଣ ସିନ୍ ହେଇଛି ଆଜ୍ଞା ହଁ ହଁ କାଢି କାଢି ହଁ ହଁ ସେଇଟା ଟିକେ କେତେଦିନ ଆଉ କାମ ଦବ କାଢିଲେ strong ହବ। ଆଚ୍ଛା ଆଚ୍ଛା ହେଲେ ବାପା ଏବେ ଦି ପ୍ରକାର ତୁ ମହାପୁରୁ କାଢିବୁ ନା ହେଲେ କଣ କଣ ଦିଟା ହଁ ରେ ଦି ପ୍ରକାର ତ ମହାପୁରୁ କଣ କଣ କହ ହଁ ରେ ମୁଁ ଜାଣିଛି ତୁ ଲକ୍ଷ୍ମୀ ସରସ୍ୱତୀ ଲକ୍ଷ୍ମୀ କାବେରୀ ସବୁ ତ କହିବୁ ତୁ ଆଜ୍ଞା ଦି ପ୍ରକାର ମହାପୁରୁ କଣ କଣ କହ ଗୋଟେ ହେଲା ବାପା ମହାପୁରୁ ଗୋଟେ ହେଲା ମା ମହାପୁରୁ ଆଜ୍ଞା ଗୋଟେ ହେଲା ବୋପା ମହାପୁରୁ ଗୋଟେ ହେଲା ମା ମହାପୁରୁ ସଂସାର ମଧ୍ୟରେ ଯିଏ ଯାହା କରିଛୁ କରୁ ଆଜ୍ଞା ବାପା ମହାପୁରୁ ମା ମହାପୁରୁ ମହାପୁରୁ ନାହିଁ ଆଜ୍ଞା ଦୁନିଆ ଜଗତରେ ମାଠୁ ବୋପାଠୁ କିଏ ବଡ ନାହିଁ ନାଇଁ ଆଜ୍ଞା ହେଲେ ବାପ ମଦ ଖାଉଛୁ ସବୁ ଜାଣୁଛୁ ନେ ମଦ ଖାଉଛି ଆଜି ନହେଲେ କାଲି ମରି ଆଜ୍ଞା ତା ବୋଲି ମତେ ଯିଏ ସୃଷ୍ଟି କାଣି ତାକୁ ଭୁଲିବି ଆଜ୍ଞା ଠିକ କଥା ତାକୁ ଭୁଲି ପାରିବିନି ଆଜ୍ଞା ହେଲେ ବାପ ତୁ ଏବେ କାହାକୁ କାଢିବୁ ମାକୁ କାଢିବୁ ନା ବୋପାକୁ କାଢିବୁ ପିଲାଙ୍କୁ ଟିକେ ପଚାର କି ପିଲାମାନଙ୍କୁ ନ ପଚାରିଲେ ପିଲାଙ୍କ ଇଚ୍ଛା ମୋ ଇଚ୍ଛା ନା ନ ପଚାରିଲେ ମହାପୁରୁ କାଲା ଡରୁଛି ଡରିଛି ମୁଛାଇବି ପଚାର ଦେ ମୁଁ ତୋର ଦେଖିଲୁ ଏ ହୁଗୁଲୁ କେଡେ ପାଠି ପାଟି ପିଲେ ମହାପୁରୁ କାଳିଆ ମହାପୁରୁ କାଲେ ତୁମକୁ ସଦା କାହାକୁ କାଢିବା କଣ କହିଲେ ରେ ଏ ହୁଗୁଲା କହୁଛି ମାକୁ ଏ ତାଣ୍ଡବଟା କହୁଛି ବୋପାକୁ ମୁଁ କାହାକୁ କାଢିବି ହଉ ୟାର ବାପା ଯଦି ଜଣେ ମାକୁ କହିଲା ଜଣେ ବୋପାକୁ କହିଲା ତୁ ଦି ଲୋକ ଆଗର ଲୋକ ମୁଁ ମଝିରେ କାଢିବି ମଧ୍ୟସ୍ଥି ତୁ ତୋର ଇଚ୍ଛା ପରେ ତୁ କାଢି ତୋ ଇଚ୍ଛା ପରେ କାଢୁ ହେଲା ତମେ ଟିକେ ଧର ଆଜ୍ଞା କଣ ନା ଧରି ଏ ହାରିଉନି ନଡେ ଆଜ୍ଞା ହାରିବି ନା ମୁଁ ଧରିଛି କି ସେଇଟା ଆଜ୍ଞା କହୁନୁ ଧରି ଆଜ୍ଞା ଆଜ୍ଞା ତମେ ଧର ଟିକେ ଆଜ୍ଞା କଣ କଣ ଧରି ରେ ଏ ଯୋଉ କେଶରଟା କେସିଓ କେସିଓ କେଶରଟା ଧର ଆଜ୍ଞା ହେଲେ ତୁ କଣ କରିବୁ ଏବେ ମୁଁ ତମର ପିକ୍ତକୁ ମୋ ଗଳଟା ମିଶେଇବି ଆଜ୍ଞା ଓ ତୋର କଣ୍ଠଟା ଲାଳିତ କଣ୍ଠଟା ମିଶବ କି ରେ ମିଶେଇବି ଆଜ୍ଞା ଧର ଆଜ୍ଞା କାଇଁ ମିଛଲ ଦେଖିବା ନାଇଁ ଆଜ୍ଞା ଆହୁରି ତଳକୁ ଆଜ୍ଞା ଆହୁରି ତଳକୁ ବେଶୀ ତଳକୁ ଆଜ୍ଞା ବେଶୀ ହାଇ ହେଇଯାଉଛି ଆହୁରି ୟାର ଆଜ୍ଞା ଏବ ଆଗେ ମିଶଉନୁ କାଣ୍ଡରେ କାଳେ ତଳକୁ ଉପରକୁ ତଳକୁ ଉପରୁ ବଡ ସୁତି ମିଶାଟା ନା ଆମେ ଜାଣିଛୁ ପାଡିଆ ଗ୍ୟାଙ୍ଗ ବିଦ୍ୟାଧର ଆଜ୍ଞା ହେଲେ ଫେମସ କେଶିଓ ମାଷ୍ଟର ହଁ ହେଲେ କଣ ହେଲା ଆମେ ଜାଣିଛୁ ହଁ ତାଙ୍କେ ଧରିଲେ ତ ଆମେ ତାକୁ ଦେଖି ବୋଲିବୁ ଓହୋ ତାଙ୍କେ ଧରିଦେଲେ ତୁ କାଢି ଦଉଛୁ ଓହୋ ଏମିତି ସଜ କରୁଛୁ କାଇଁ କାଇଁ ଦେଖିଆ ଆଜ୍ଞା ବେଶୀ ତଳକୁ ଧର ଆଜ୍ଞା ବେଶୀ ଉପରେ ହେଇଯାଉଛି ବେଶୀ ତଳକୁ ଦୋକାନ ସାଥି ଆହୁରି ତଳକୁ ଧର ଆଜ୍ଞା ଆଉ ତଳକୁ ଧରିକି ରେ ଆହୁରି ତଳକୁ ଧର ଆଜ୍ଞା ହଁ ହଉ ହଉ ଲାଷ୍ଟ ଧର ଏବ ଟିକେ ପିକଡ ମୋଡ ନୁହଁ ଠିକ କଣ୍ଠରେ ଧର ସମାନ ବିଲୁଆ ବୋଡା ଗାତରୁ ବାହାରିଲା ମେଣ୍ଢା ରଲା ହଉଛି ମେଣ୍ଢା ରଲା ଭଳିଆ ହଉନି ରେ ମଇଁଷି ପାଡ଼ିଲା ଶୁଭୁଛି ମୂର୍ଖ ପିଲା ଟିକେ ସୁନ୍ଦର ଭାବରେ କାଢେ ସୁନ୍ଦର ଭାବରେ ଗାଡି ସେ କଳା ପାଖ ଧରା ଆଜ୍ଞା କାଇଁ ମିଶିଲା ଦେଖା ଯୋଗାଡ଼ି ରଖିଥା ବାବୁ ହାସିକା ଫୁଟି ସଜାଡ଼ି ରଖିଥା ବାବୁ
जोगाड़ी रखी था बाबू आशिका फुटी सजाड़ी रखी था बाबू गिलास जोड़ी मते भी कुछ आरे आरे मते रोम डाकुचिया मते देसी डाकिलानी आरे आरे मते भी बेस डाकुचिया बेड़ा हेले बोले बेड़ा हेले बोले মহুলে ভাতি জীবন মাটি জোগাড়ি রাখি থা বাবু আশিকা ভুলি সজাড়ি রাখি থা বাবু গিলাসরি ए चंडाला पिला महापुरु काड़े बेले कौन कहलु मद विषय कौन गीत गाइलु जोगाड़ी रखिता बाबू आशिका फुटी सजाड़ी रखिता गिलास गोटी सुने सुने मद खाउछु हमर ये हो ए सरदा जो गाइलु ये हो हमर गोटे जगन्नाथଙ୍କର भजनର ସ୍ୱରଟା ଗାଇଲୁ जो भजनଟା गाइलु जो जोगाड़ी रखिता आशिका फुटी मद खाउछु आबे कोन चाखना रखिछु अच्छे काई चाखनाटा कोन दिनर पियाजी तुम रातिर बरा दिनर पियाजी तुम रातिर बरा तोते न खाइले मोर होली झाड़ा दिनर पियाजी तुम रातिर बरा तोते न खाइले मोर होली झाड़ा आरे गुड़िया तेरे भरा रा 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 दिनर गंदे रातिर मद तोते न पिले मोर होली निद दिनर गंदे रातिर मद पिले मोर होली निद आरे गंदे तेरे धुआ रा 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 रू रा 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 रे रू रा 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 गे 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 मूर्ख पिला बोलছি দিনର গঞ্জাই রাতির মদ ততে ন খাইলে মোর হউনি নিদ রাবা চন্ডাল পিলা কোন রে গে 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 কোন হউছুমা মিজিডা আজ্ঞା লাস্ট মিজিডা বলে আজ্ঞা বজাই পারি নি তু সমান পাটিরে সব জায়গা মাস্টার হলিয়া গাই যাউছু বাজা বজাই দউছু পাটিরে গীত গাই দউছু মিজি বজাই দউছু এতা গীত গিরে এতা মহাপুর গাড়িয়ার ଭଲ লাগে ଭଲ ଲାଗିଲାନି ବୋଲି ସୁତି ପଚାରୁଛୁ ଆରେ ଚଣ୍ଡାଳ ପିଲା ମହାପୁର ବୋଇଲେ ସେ କେମିତିକା ଜିନିଷ ତୁ ଜାଣିଛୁ ନା ନାଇଁ ମହାପୁର ବୋଇଲେ ମହାପୁର ବୋଇଲେ ଜିନିଷ କେମିତି ସିଏ କିଛି ହେଲେ ତ ମୁଣ୍ଡକୁ ପଶୁନି ଚଣ୍ଡାଳ ପିଲା ମଦ ଖାଇଛୁ ମଦ ନ ଖାଇଲେ କେମିତି ମହାପୁର ମହାପୁର ବାଉଳି ହଉଛୁ ରାତି ପାଇଲେ ରାତି ଦିନ 24 ଘଣ୍ଟା ଧ୍ୟାନ କରୁଛୁ ମହାପୁର ମହାପୁର ବୋଲି ମହାପୁର ବୋଲିଆର ଜିନିଷ କେମିତି ତୁ ଏବେ ଏଠି ଏ ଗୀତ ଗାଉଛୁ କି ମହାପୁରଙ୍କ ବିଷୟ ଅତି ସୁନ୍ଦର ଗାଡ଼ିରେ କେମିତି ଗାଡ଼ିବୁ ଯେତେ ବାପା ଭାଇଙ୍କର ମନକୁ ଛୁଇଁଲା ବୋଲି ଅନ୍ତର ଭିତରେ ହୃଦୟ ଖୋଲା କରିକି ଜଗନ୍ନାଥ ବସିଛନ୍ତି ଶ୍ରୀକ୍ଷେତ୍ର ଧାମରେ ଜଗନ୍ନାଥକୁ ଅନ୍ତର ଭିତରେ ସମସ୍ତଙ୍କୁ ମନ୍ନିତ ହେଲା ବେଳେ ଗୋଟେ ଭଜନ ଉଡ଼େଗା ସେଇଟା ସିନା ମହାପୁର ଗାଡ଼ିବୁ କାହିଁ ସୁନ୍ଦର ଭାବରେ କେମିତି ଗାଉଛୁ କେଡ଼େ ମଧୁର ତୁମ ନାମ ରସ কেড়ে মধুর নাম রস কেড়ে মধুর মধুর তুম নাম রস কেড়ে মধুর তুম নাম রস জালাগি গলুছি জালাগি গলুছি জালাগি গলুছি জীবন
পাশরি শিখে তো সীমা হে মণিমা পাশরি শিখে তো সীমা মন গলারে মন গলারে মন গলারে মন গলারে হস ফুটেবার মাস কেড়ে মধুর তুম নাম রস কেড়ে মধুর তুম নাম রস কেড়ে মধুর মধুর তুম নাম রস কেড়ে মধুর তুম নাম রস তুম নাম রস সংসারে বেউস অন্ধারে সতে চন্দ্রমা হে মণিমা অন্ধারে সতে চন্দ্রমা এসে আশিস তুমরি পরশ নবুঝি তুম প্রতিমা হে মণিমা নবুঝি তুম প্রতিমা মন গলারে কোটি জনম কোটি জনম কোটি জনমে আকাশরে হুয়ে দোষ কেড়ে মধুর তুম নাম রস কেড়ে মধুর তুম নাম রস কেড়ে মধুর মধুর তুম নাম রস কেড়ে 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 মধুর মধুর নাম সিনলে হে না কেনা হতে রব বাপা রে বাপা ভূষণ যা হাউছ এইটা যে জানলু ভাল লাগিলা কে মধুর তুম নাম রস ମୁଁ ସେ ବାବଦରେ କାଚିକେ ଆଉ କୋରା ଏଇରେ ମଧୁର ছি ଚଣ୍ଡାଳ ପିଲା ମୁଣ୍ଡ ମୋର ଖରାପ କରିଦେଲୁ ତୁ ନାଇଁ ନାଇଁ ମାରିଦେବି ରେ ପୁଅ ଜାଣିଛୁ ନା ଆଉ କେବେ ମୋ ପାଇଁ ନାଇଁ ମୋ ଏବେ ପାଇଁ ଡାକିଲୁ ନାଇଁ ନାଇଁ ଏବେ ଯୋଉ ଡାକିଲୁ ତୋ ପାଇଁ ଡାକିଲୁ ନା ମୋ ପାଇଁ ଡାକିଲୁ ନା ଆମ ଯେତେ ବାପା ଭାଇ ବସେ ସମସ୍ତ ପାଇଁ ଡାକିଲୁ ଆମର ଗ୍ରାମବାସୀ ହଁ। ଆମର କୁନି ପିଲାମାନଙ୍କ ପାଇଁ ଯେତେ ବସିଛନ୍ତି ସେ ରଘୁନାଥଙ୍କ ପାଇଁ ହଁ, ହଁ। ସେ ରାମଚନ୍ଦ୍ରଙ୍କୁ ଜଣାଣ କଲି ହେ ପ୍ରଭୁ କଣ କହିଲୁ ହେ ବୈକୁଣ୍ଠାଧିପତି ରାମଚନ୍ଦ୍ର ରଘୁନାଥ ଆମର ଗ୍ରାମର ପିଲାମାନଙ୍କୁ କେମିତି ଲଙ୍ଗଳା କରି ଚଣ୍ଡାଳ ପିଲା ମଙ୍ଗଳ ମଙ୍ଗଳ କରନ୍ତୁ ଲଙ୍ଗଳ ନାଇଁ ମ ଏବେ କିଏ ଲଙ୍ଗଳ କରୁଛି କି ରେ ସବୁ ତ ଟ୍ରାକ୍ଟର ମାରିଦେଲେଣି ଲଙ୍ଗଳ ନାଇଁ ରେ ଚଣ୍ଡାଳ ପିଲା ମଙ୍ଗଳଦାୟକ କରିଥାନ୍ତୁ ଭଲରେ ରଖନ୍ତୁ ହେଲେ ବାପା ବେଶୀ ମିଶାଇଲେ କୁଣ୍ଡ ବାନ୍ତୁଳି ଯାଉଛି ମୁଁ ଜାଣିଛି ହେଲା ଶୁଣେ ଏ ସବୁ କଥା ଛାଡେ ତୁ କୁଆଡେ ଆସିଲୁ ତୁ କୁଆଡେ ଆସିଲୁ ତୋର ନାମ କଣ ଗ୍ରାମ କଣ ତୋ କୁଳରେ କଣ କହ ମାଷ୍ଟରଟା କହୁଛି କୁଳ କୁଳରେ କଣ କି କୁଳ କାଢୁଛ ଆଜ୍ଞା କୁଳ ମାଷ୍ଟରଟା କହୁଛି କୁଳ ଆରେ କଣ ହେଲା ରେ ଟମାଟୋ କୁଳ ନା ରସୁଣ କୁଳ ନା ମଣିଷ କୁଳ ନା ଆ କୁଳ ନା ଏ ସେ ପିଲାର କୁଳ ନା ସେ ବୁଢା ବାପାର ବାଚ୍ଚା
ଝିଅ ଚାମଡ଼ାର ପୁଅ ତାଳକୂଳ ଏରେ ମଣିଷ କୂଳ ଆମ ମାଙ୍ଗେରାର ମଣିଷ ମଣିଷ ଆରେ ଚଣ୍ଡାଳ ପିଲା ତତେ ପିଆଜ କୋଳ ରସୁଣ କୋଳ ଟମାଟୋ କୋଳ ଏ କଥା ପଚାରୁନି କି କୂଳ ତାର ତୁ କି ପିଲା ମୋର ବାଳ ଦେଖି କି ପିଲା ପଚାରୁଛ ତୁ ମତେ ମାତ୍ର ଅଣ୍ଡା ହାଇଡା ଦଉନି ତୁ କଣ ରେ ପେଣ୍ଟଟା ଦେଖୁନ ମାରି କଣଟା ପେଣ୍ଟ ପିଞ୍ଚ ଭିତରେ ଓ ପେଣ୍ଟଟା ଦେଖଉଛୁ କି ପିଲା ନାକ ତଳେ ବାଳ ଅଛି ଆରେ ଚଣ୍ଡାଳ ପିଲା ତୁ ଅଣ୍ଡା ପିଲା କି ମାଇ ପିଲା ମତେ ଦେଖା ଯାଉଛି ମୁଁ ଜାଣିଛି ତତେ ଅଣ୍ଡା ମାଇ କଥା ପଚାରୁନି ତୋର ସଠିକ ଜାତିଟା କଣ କହ ରାତି 10ଟା ଅଧେନି ଝୁଙ୍କରେ नो डिस्टर्ब जहाँ पचारि ता कह तोर सठिक जातिरा कोन कह कोन प्रेशर को कोई हाउ छाला आलू कोन आगे रहउथला आगे पवन पळे आउछ पवन पळे आउछ रही ओरे समय अछि समय भीतर आ रहिबनी आगे देहरा थिला मेद वृद्धि होला थिला हां सेतको पवन रहउथला पवन रहबनी बइबे तांगर किसी रोल लागे आया कोन कोन कहलु सिडलिक एडा की भाषा रे कहलु इंगिरी काजरे कोन इंगिरी गाजो पिला माने बुझी परिया ए मोबाइल आडे लामिच इंग्लिश हां इंग्लिश रे कथा गति हां इंग्लिश क्लास ओडिया को भूली गले ने अरे एबे सब इंग्लिश रे कथा कथा हां सतने इच्छा आया सुने को जॉइन करम ना इंग्लिश मीडियम किस होउछु रे नाइ रे चंडाला पिला तते इंग्लिश रे पचारछु जे तू मते इंग्लिश रे कहबो एडा होची ओडिया भद्र समाज ओडिया भद्र मंडली ओडिया मंडली ना भद्र मंडली रे नहीं भद्र सभा भद्र मंडली जहा कहबू ओडिया रे कहबू इंग्लिश रे कहले के बुझे ने सब होची ओडिया वस्तु ओडिया लोग सब ओडिया रे कह ओडिया रे होई हां ओडिया रे होचे हाथ रे पार्टी करबनु एक नंबर हड्डी लेली और को पळबू पार्टी पार्टी तू एक नंबर हड्डी मारी देबू गोटे लेडी घर को पळब सिए पार्टी पार्टी अरे चंडाला पिला हाडी पिला बिली कहूछु जे जाति रे हाडी पिला बिली कहूछु गलत ते गुछु हैं तमे एबे कोन बोलौछ हम जन जन बोले लागे कोन जन की जन हरि जन टीका जन भीम जन एबे हम डांग अर्जुन डांग डांग अरे चंडाला पिला तमे अच्छा तते पचाछु गिरिजन को माने कहिलु देखिया गिरिजन माने बुझबे ना नहीं तो गिरिजन माने एडिसी माय पिला एडिसी कोन बोले एडिसी माय पिला बिली को हां एडिसी माय पिला को गिरिजन आया केमिति ताके टुकुर टप खबु सब छुट्टी छुट्टी से मु आगा की कोन करजदी छुट्टी खोंडे दिया गा मु आगा टुकुर ओहो ए जो हमें अबे जिब्बा छाड़ से जिबा ना कला हांडी लाइन ए जो कला हांडी दारिंगबाड़ी फुलबाणी राई के उदयगिरी से पड़े जो कला पटा पटा करथिबे जी आया ताके पहाड़ पर्वत ऊपर होछ ताके हेले गिरिजन गिरि बोले पहाड़ ताके तेनु करी गिरिजन हेले हरिजन को माने तळ को उल्ली पड़ले रूल सब पकड़ा न होले भात जियो ने आया हां सेमी देख अरे हमें दबा पाई बाध्य हमर रोल ताकर जिंदी सेडा रोल हमें दबा को सिंदी रोल कोन करिया सुने ए जो गां गहली रहउचंदी तम माने हेला हरिजन अच्छा बाप आ वाला टिंकजन दा कथा कहलु टिंकजन किए कह टिंकजन हेला हमर अछन आगा दीटा टिंकजन किए हेडी आगा देखन किए कंठिया गलु किए आसा हमर मेहनतर अधिकारी आगा के दिस अंके कण मेहनतर अधिकारी आगा ए अनुष्ठान अंके मैनेजर अधिकारी आके मेहनतर आके अधिकारी आगा अच्छा आज्ञाकर ना कोन आको नाले शिवराम सतपथी शिवराम सतपथी बापा ना वैश्यव ना आगा ब्राह्मण लोक ना कोन सतपथी ब्राह्मण लोक ब्राह्मण अनुसार जन्म अंके अरे धोपार रे मैंने देले बोलছো किरे एबे लागि कहउछु जे कला धरो खोजु किरे नाई आज्ञा सम्मान जता उठुथाय ना ना एबे कहलु मैनेजर ना कोन बोली पचार सतपथी कहउछु धोपाल कहछ अरे मूर्ख बिला कान टाउटर कथा कहउछु लोक माने आ आज्ञांग ना कोन हमर अधिकारी ना अकेले शिवराम सेठी अच्छा अकेले विजय नायक नायक हाउ ठीक अछि यार आरे हेले ए जो टिंक जन को माने मते कह देखुछ ना आज्ञा समस्त आज्ञा मते खराब न आज्ञा म सत्य कथा कहू मत पेतिस लिखे खराब न आज्ञा देखुछ ना आज्ञा कर हाल देखुछ ना
ଟିଙ୍କ ଭଳିଆ ଖାଇଦେବା ଆଜ୍ଞା ସତ କଥା କହୁଛି ଏବେ ଆଜ୍ଞାର 15 ପୋଡ଼ା ଦେଲେ ଆଜ୍ଞା ଜଳିଖିଆ 15 ପୋଡ଼ା ଦେଲେ ତାଇରୁ 10 ଜଣ ଖାଇଥିବେ ଆଉ 5 ପୋଡ଼ା ଟିଙ୍କ ଭଳିଆ ଛିକି ଦେଲା 10 ପୁଡ଼ା ଆଗେ ଦିଟା ଖାଇଦେଲେନି ଏ ଭଗବାନ ଆଉ 5 ପୁଡ଼ା ଅଛି ବେଲେ ଏ ବାଜା ତଳ ଅଛି କାଳେ ଏଇଠି ରାତି ଭିତରେ ସରେଇ ଦେବେ ତେଣୁ କରି ଆଜ୍ଞା ଆମର 15 ଥର ଆଇ କହିଲେନି ଆଜ୍ଞା ଖାଇବା ଆସ ବୋଲେ ଖାଇବେ ନା 15 ପୋଡ଼ା 10 ପୋଡ଼ା ଖାଇଲେ ଟିଙ୍କ ଭଳିଆ ଖାଇଲେ କଣ ଆଜ୍ଞା ଉଚ୍ଚା ଉନ୍ନତି ଟିଙ୍କ କେତେ ରକ୍ତ ପିଲା ଆଜ୍ଞା ଟିଙ୍କ ପଡ଼ିବ କି ଆଜ୍ଞା ପଖା ଫୁଲିଓ ଆଜ୍ଞା ପଖାଗ ଫୁଲୁଛନ୍ତି ଆଜ୍ଞା ଆଉ ଉଚ୍ଚ ହବାକୁ ନାହିଁ ଆକେଲେ ଟିଙ୍କ ଯାହା ଖାଇବେ ସମାନ ହେବେ ତମେ ଗୋଟେ କଥା ଲକ୍ଷ୍ୟ କର ଆଜ୍ଞା ଭଲ ଆଜ୍ଞା ରଖିଛନ୍ତି ରେ ଆମର ହଲ୍ଟି ଯୋଉ ସନ୍ତୋଷ ବାଡ଼ି ଆଜ୍ଞା ରଖିନାହାନ୍ତି ଆଠ ଦିନ ରକ୍ଷା ବଦଳି ଧନ୍ୟବାଦ ସୀମା କୁକୁର ହଲ୍ଟେ ପୋଷିଥିଲେ ଭଲ କୁକୁର ହଲ୍ଟି ପୋଷିଲେ ଭଲ ରାତି ଅଧରେ ଭୋକିଲା ହଉ ହେଲେ ବାପା ଆଙ୍କେ ହେଲେ ଟିଙ୍କ ଜନ ବୋଲି କମେ କହିଲା କାହିଁକି ଆଙ୍କ ମୁହଁରେ ଦେଖିଛ ନା ଆଜ୍ଞା ମୋଦିରା କଣ ଦେଖା ଯାଉଛି ମତେ ଦେଖା ଯାଉଛି ନା ଜଣେ ସିଏ ଟିକେ ଗୋରା ଲୋକଟା ଇଏ ଟିକେ କଳା ଲୋକଟା କଳା ଲୋକଟା କଣ ଦେଖ ତମେ କଳିଆ ଘାଟି ଯାଇଛ କାଳିଆ ଘାଟି ଆମେ ବର୍ଷ ଭିତରେ ପ୍ରାୟ 30 ଥର 40 ଥର ସେପଟେ ପ୍ରୋଗ୍ରାମ ସେ କଳିଆ ଘାଟି ଯେ ଯାଇଥିବ ବନ୍ଧୁ ମାନେ ସମସ୍ତେ ଜାଣିଥିବେ ସେଠି ପାତି ମାଙ୍କଡ କେତେ ଅଛି ଦେଖିଛ ହଁ ଆମର ସେ ଯୋଉ କାଳିଙ୍ଗା ଘାଟି ଭିତରେ ସବୁ ସାଇଡ୍ ରେ ଥାଉଛନ୍ତି ପାତି ମାଙ୍କଡ ତାଙ୍କର ପାତି ମାଙ୍କଡ କାଣ୍ଟା ଯେମିତି ଆଙ୍କ ଦିଶର ମୋର ହେଲେ ଆଙ୍କେ ହେଲେ ଟିଙ୍କ ଜନ ତମେ ହେଲା ହରିଜନ ହେଲେ ବାପା ତମେ ଯୋଉ ହରିଜନ ବୋଲଉଛ ଆମର ଲୋକେ ଜାଣିବା ପାଇଁ ଟିକେ ଗୀତ ମାଧ୍ୟମରେ ତାର ଟିକେ ପ୍ରଣାଳୀ କହିପାରିବୁ କହିବି ପଦରେ କହିଲୁ ଜାତି ଆମର ଆମେ ଝାଡୁଦାର ହେ ଜାତି ଆମର ଆମେ ଝାଡୁଦାର ହେ ଜାତି ଆମର ଛୁଆ କହିବ କହିତି ରହିବ ଏହା କରିଛି ଭାରତ ଆଇନ ହେ ଜାତି ଆମର ଆମେ ଝାଡୁଦାର ଜାତି ଆମର हेले बापा कौन कहलु तमे कौन बोलौछ ଝାଡୁଦାର हरिजन हेले कामाक कौन कहलु काम कहिनी आया काम कहलु अच्छा ए जो हमर हरिजन बोलौछ सरकार तरफ तते कौन काम मिली छी आया कौन काम करछु ए थोड़ा काम करो पंकजती आरो पोड़ा पकाई दे उछि किरण थोड़ा काम करो पंकजती आरो पोड़ा पकाई दे उछि किरण साजू करू भला आलू डुबी तो भला है साजू करू भला चुरिया नाई को देव नाम है जति हमर आमे धर्म है जति हमर अरे कौन रे हम के सब बंद कर देलो तू चले जगा तोर ताला ज्ञान नाही गिरे तोर तबर ताला ज्ञान न थे मो ताला ज्ञान अछि मु सिने मद पीछे तमे मो बेताला रा खाली पेटटा बजौछि मु सिने मद पीछे तमे मद पीछे मो तमे मोर देखि छिडे न तमे जे छिडे दवा तू मद पीछु जे
ମଦ ଖାଇଲା ଭଳିଆ ରହୁନି ହେଲା ବେଶୀ ଅତୃପ୍ତ ହଉଛୁ ବାପା ଶୁଣେ ହେଲେ ଏମିତି ସବୁ ଯନ୍ତ୍ରପାତି ଉପରେ କାମ କରୁଛୁ ନେ ଶୁଣେ ସମୟର ଅତିବାହିତ ହେଲାନି ଏ ସବୁ କଥା ଛାଡେ ତୋତେ ଏଠିକି ଡାକିବାର କାରଣ କଣ ଜାଣିଛୁ ଜାଣିନଥିବୁ ତୁ ମଦ ଖାଇଛୁ ମଦ ନିଶାରେ କିଛି ଜାଣିପାରୁନୁ ତୋତେ ଡାକିବାର କାରଣ ହଉଛି ଆମର ମହାଭାରତର ତୃତୀୟ ପାଣ୍ଡବ ବୀରବର ଅର୍ଜୁନ ମଞ୍ଚକୁ ବିଜୟ କରିବେ ଅର୍ଜୁନ ମହାପ୍ରଭୁ ବିଜୟ କରିବା ପୂର୍ବରୁ ତୋତେ ଡାକିବାର କାରଣ এই ଜାଗାଟା ଅତି ଶୀଘ୍ର ପରିଷ୍କାର କରି ଚାଲିଯା ମୁଁ ସେ କାମ କରୁନି ଆଉ କିଏ କରିବ ପରିଶ୍ରା କିଏ କରିବ କିଏ ମତେ ପରିଶ୍ରା କଥା କହିଲା ଏତେ ମୋର ମା ମାଉସୀ ବଇଛନ୍ତି ମୋର ବାପା ଭାଇ ବଇଛନ୍ତି ଏତେ ଲୋକ ଆଗରେ ପରିଶ୍ରା କରିବା କଥା କହୁଛ ଆଜ୍ଞା ମୁଁ ମଦ ପିଇଥିଲି ତାହେଲେ ମୋର ସମ୍ମାନ ନାହିଁ ଆଜ୍ଞା ହେରେ ଚଣ୍ଡାଳ ମୁକ୍ତି ଦେବି ଅନ୍ଧାର କଣ ସିନା ମୁକ୍ତି ଦେବି ଆଜ୍ଞା ଏତେ ଲୋକ ଆଗରେ କେମିତି ପରିଶ୍ରା କରିବି ଆଜ୍ଞା ପରିଶ୍ରା କଥା କହୁନି ରେ ଭୂତ ପରିଶ୍ରା ନାହିଁ ପରିଷ୍କାର ବୁଝିପାରିଲୁନୁ ଏ ଜାଗାଟା ଝାଡୁ ମାରିକି ଚାଲି ଯା ଛାଣ୍ଟେଇ ତତେ ମୁଁ ଆଉ କଣ ଇଂରାଜୀରେ କହୁଥିଲି ଝାଣ୍ଟେଇ ମୁଁ ଏ କାମ କରୁନି ଆଜ୍ଞା ଆଉ କିଏ କରିବ ଯେତେବେଳେ ପାଡିଆ ଗେମ୍ ପାଖରେ ଥିଲେ ଏ କାମ କରୁଥିଲି ଆଜ୍ଞା ପ୍ରଥମରେ ଆରମ୍ଭ ଥିଲା ଝାଡୁ ମାରୁଥିଲୁ ଆଉ ଏବେ କଣ କରୁଛୁ ଏ କାମ ଛାଡିଦେଲିନି ଆଜ୍ଞା ଆଉ ଏବେ ଶେରଗଡ଼ ଟ୍ରାନ୍ସଫର ହେଇଗଲି ଆଜ୍ଞା ମହାନଗର ଟ୍ରାନ୍ସଫର ଶେରଗଡ଼ ଟ୍ରାନ୍ସଫର ହେଇଗଲୁ ସେଠି କଣ କରୁଛୁ ବଡ ବଡ ଅକ୍ଷର ଲେଖା ହେଇଛି ଆଜ୍ଞା କଣ ଏ 16 ଶୌଚାଳୟରେ ମୁଁ ଚାକିରି କରିଛି ଆଜ୍ଞା 16 ଶୌଚାଳୟରେ ଚାକିରି କରୁଛୁ ଶ୍ରୀଯୁକ୍ତ ଦୁଆରୀ ନୀଳଚଳ ସାହୁ ବାବୁଙ୍କ ପାଖରେ ମୁଁ ଚାକିରି ନୀଳଚକ୍ର ସାହୁ ପାଖରେ ଏବେ ଚାକିରି କରୁଛୁ ପାଡିଆ ଗେମ୍ ପାଖରେ ଛାଡିଦେଲିନି ଆଜ୍ଞା ଓହୋ ଆମର ଏ ଅନୁଷ୍ଠାନରେ ଯେ କି ଆମର ଗାୟକ ଯୋ ନୀଳଚକ୍ର ସାହୁ ମୁଖ୍ୟ ପରିଚାଳକ ତାଙ୍କ ପାଖରେ ବି ତୁ ଚାକିରି କରୁଛୁ ଶେରଗଡ଼ ବସ୍ ଷ୍ଟାଣ୍ଡ ଉପରେ ମୋର ଚାକିରି ଆଜ୍ଞା ସୁଲଭ ଶୌଚାଳୟରେ ଚାକିରି କରୁଛୁ ଡଙ୍କା ବାଲ୍ଟି କାମ ଭୋଜି ଭାତ କିଏ ଜାଣିବ ଆଜି କାଲି ଭେଣ୍ଡିଆ ପିଲା ଡଙ୍କା ବାଲ୍ଟି କାମ ଡାଲି ଦେବି ଭାତ ଦେବି ଅଣ୍ଟାକୁ ବାତ ହୋଇଯିବ ଆଜ୍ଞା ନାଳ କାଢୁଛୁ ଖଲି କାଢୁଛୁ ଆଉ କଣ ଗୋଟେ ପ୍ରେଷ୍ଟିଜ ଅଛି ନା ଆରେ କଣ କରୁଛୁ କହ ସୁଲଭ ଶୌଚାଳୟରେ ଚାକିରି କରୁଛୁ ଲେଟ୍ରିନ୍ କରୁଛି ଚଣ୍ଡାଳ ପିଲା ଲେଟ୍ରିନ୍ ସଫା କରୁଛୁ ଆଉ କେତେ କଲ ଟେକି କହୁଛି ଚାକିରି କରୁଛି ଆଜ୍ଞା ସେ ଚାକିରିଟା ଯଦି ତୁ କରୁଛୁ ଏବେ ଧର୍ମରା ଚାକିରିଟା କିଏ କରିବ ଇଏ କରିବ ଇଏ रे भाषा ठीक करे ये बेले किए सीए बेले तांके बेले देवी दी बुआ जानतो ना बाड़ी फकड़ा मार दिया गया अंके तांके ये सीए कौन मत मंगला गाड़ी गाड़ी मार देले नहीं आगे अरे बोल रे मो माई पड़ा को मार दे आगे ओहो एथर बुझी गली तो स्त्री आसी होगी रे तो स्त्री आसीबो झाड़ू मारियो खुड़ा कारियो ठीक अछि ताहले डाके दे आगे डाके देबी चंचल डाके देबी न करी ना डाकी दे रे डाके देबी चंचल ठीक स्पीड डाकरी ए मल्ली बहू हली हली कथि की आलो मल्ली बहू हली हली सब तू आलो आलो गोंदली हली मोर पसंद का हेबो ना करिस न आसिले मोर पसंद का हेबो ना करिस